ສຳບາຍດີຄັບພີ່ນ້ອງຄັບ ແລ້ວກໍສະຫວັດດີພີ່ນ້ອງປ້ອງປາຍເໝິດສູ່ຜູ້ສູ່ຄົນ ສູ່ໝ່ອງສູ່ບ່ອນເນາະພີ່ນ້ອງເນາະ. ມາເຈີກັນນະຮະ ເຊັ່ນເຄີຍກັບຊ່ອງເຂີຍໄທເນາະ. ວັນນີ້ຈະມາເລົ່າເລື່ອງໜຸ່ມລາວເນາະ ກັບສາວລາວ ຄົບກັນເປັນແຟນນີ້ນະຮະພີ່ນ້ອງຮະ. ແລະ ໄດ້ດູຂ່າວຕັ້ງແຕ່ເມື່ອວານແລ້ວ ເປັນຂ່າວໃຫຍ່ເນາະ ເປັນໜຸ່ມລາວເນາະ ແບບຄາດຕະກຳແຟນຕົວເອງແບບຫັ່ນສົບເຈັດແປດຖົງ ເຈັດແປດຊິ້ນແບບນີ້ບໍ່ພີ່ນ້ອງບໍ່? ໂອ້ໂຫ ເຫັນຂ່າວແລ້ວໜ້າອະນາດ. ພໍເຮົາໄດ້ເບິ່ງຂ່າວແລ້ວພີ່ນ້ອງ ເຮົາໄປເບິ່ງທາງນັກຂ່າວເພິ່ນໄດ້ໄປໄລ່ໃນເຟສບຸກໃຫ້ເບິ່ງເນາະ ຄືທ້າວນີ້ເພິ່ນໃຊ້ເທົ້ານີ້ລະ ໃຊ້ຕີນນີ້ລະ ຕົບໜ້າເມຍແດ່ ເຊຍເມຍແດ່ ເມຍໄຫ້ແບບນີ້ນະພີ່ນ້ອງເນາະ. ເຫັນແລ້ວຮັບບໍ່ໄດ້ເນາະພີ່ນ້ອງເນາະ ຍິ່ງເພິ່ນມາຂ້າເຂົາແບບນີ້ເນາະ ໂຫດຮ້າຍເກີນ. ຕຳຫຼວດກໍຈັບໄດ້ເນາະ ຢູ່ທີ່ອຸດອນບໍ ຖ້າຟັງຂ່າວບໍ່ຜິດເດີ ຈັບອຸດອນ. ເພິ່ນກໍອ້າງວ່າເມຍຂ້າໂຕຕາຍເນາະ ເພິ່ນກໍເລີຍແບບຫັ່ນນັ້ນລະພີ່ນ້ອງ ເຮັດຈັ່ງໃດບໍ່ໄດ້. ພໍຄິດໄປຄິດມາ ຢາກໃຫ້ທາງການໄທ ໃຫ້ເພິ່ນໄປຮັບໂທດທີ່ລາວໄດ້ບໍ່? ຄິດໃນໃຈວ່ານະ ດ້ວຍຄວາມແບບໂມໂຫເນາະ ເພາະເພິ່ນໂຫດຮ້າຍເກີນນະ ໄປຮັບໂທດທີ່ຝັ່ງລາວ ເພາະວ່າກົດໝາຍຝັ່ງລາວໜ້າຊິໜັກກວ່າຝັ່ງໄທນະພີ່ນ້ອງເນາະ. ຝັ່ງໄທອາດຈະຈຳຄຸກຕະຫຼອດຊີວິດ ຝັ່ງລາວນີ້ບໍ່ແນ່ເດີພີ່ນ້ອງເດີ ເຈົ້າອາດຊິໜັກກວ່ານັ້ນກໍໄດ້ ເພາະກົດໝາຍມັນຄົນລະກົດໝາຍກັນເນາະພີ່ນ້ອງເນາະ. ນັ້ນແຫຼະ ຢາກໃຫ້ໄປລົງໂທດຢູ່ຝັ່ງລາວຊະເນາະ ເພາະເພິ່ນໂຫດຮ້າຍເກີນນະ. ຜູ້ຍິງຕົວນ້ອຍໆນະ ແມ້ແຕ່ໃນເຟສບຸກທີ່ເພິ່ນລົງມາກໍໃຊ້ເທົ້າໃຊ້ຕີນ ເຊຍໜ້າແດ່ ເຕະຫົວແດ່ ຕົບໜ້າແດ່ ໃຊ້ຕີນນີ້ ໂອ້ໂຫ ເບິ່ງເພິ່ນແລ້ວນະ ເຫັນຄົນແບບນີ້ຮັບບໍ່ໄດ້ນະພີ່ນ້ອງເນາະ. ອັນນີ້ເຂີຍໄທກໍບໍ່ຮູ້ວ່າເພິ່ນເປັນຄົນແຂວງໃດນະ ຍັງບໍ່ໄດ້ດູເລີຍ ແຕ່ເຫັນຂ່າວແລ້ວ ໂມໂຫແທ້ນະພີ່ນ້ອງນະ ຮ້າຍນີ້ລະພີ່ນ້ອງເອີຍ. ນັ້ນແຫຼະພີ່ນ້ອງ ຢາກໃຫ້ທາງການໄທວ່າ ສົ່ງຕົວໃຫ້ທາງການລາວ ໃຫ້ໄປດຳເນີນຄະດີຢູ່ລາວເນາະ ເພາະເຂີຍໄທວ່າໜ້າຊິໜັກ ຖ້າຮັບໂທດທີ່ລາວນະພີ່ນ້ອງນະ. ແຕ່ທີ່ໄທກໍຈຳຄຸກເຕັມທີ່ຕະຫຼອດຊີວິດ ແຕ່ວ່າຈະມີລົດ ມີນັ້ນມີນີ້ ອາດຈະມີລົດນະ ບໍ່ຮູ້ວ່າຈຳຄຸກຕະຫຼອດຊີວິດ ອາດຊິບໍ່ມີລົດເນາະ ອາດມີລົດໂທດ ແຕ່ວ່າທີ່ລາວນີ້ບໍ່ແນ່ ຖ້າໄປກົດໝາຍລາວນະພີ່ນ້ອງນະ. ເອົາ ມາເລົ່າໃຫ້ຟັງສ່ຳນີ້ລະພີ່ນ້ອງເນາະ ເຫັນຂ່າວແລ້ວຮັບບໍ່ໄດ້ ໂອ້ ໂຫດຮ້າຍເກີນພີ່ນ້ອງເອີຍ ເຫັນແລ້ວສົງສານ ຂະໜາດບໍ່ແມ່ນຍາດເນາະ ມັນຍັງຂະໜາດນີ້ ທຳຮ້າຍໄປໄດ້ ໂອ້ ສຸດໆ.